ເບິ່ງຟັງແລ້ວລະໄດ້ຊີວິດ ເຫຼັ້ມທີ 3 ເລື່ອງ ລະໄດ້ໄຊຊະນະຍ້ອນພະເຈົ້າ ຕອນທີ 1. ບົດນຳ ພະເຈົ້າລະຊ່ອຍເຮີໄທອິດສະຣາເອວຊະນະສັດຕູ. ເຮົາລະໄດ້ບົດຮຽນຈາກຊີວິດຂອງຄົນຊຸມນີ້. ເຮີຟັງເລື່ອງລາວຈະເສັງ ແລ້ວກໍເຮີເບິ່ງຮູບເນີໜັງສືເຫຼັ້ມສີນ້ຳຕານພ້ອມ. ຄັນລະໄດ້ຍິນສຽງສັນຍານ ກະເຮີປືດເບິ່ງຮູບຕໍ່ໄປ. ຮູບທີ 1 ທ້າວໂຢຊູວາກັບໄທອາມາເລກ. ເນີອົບພະຍົບບົດທີ 17 ຂໍ້ທີ 8 ຮອດຂໍ້ທີ 13. ຍາມທີ່ໄທອິດສະຣາເອວອອກຈາກປະເທດອີຢິບ, ຊຸມເຂົາຍັງມິໄດ້ຂີ້ດິນໝ່ອງເລີເປັນບ່ອນຢູ່, ກະເລີຍພາກັນຍ່າງໄປເລື້ອຍໆ. ໂມເຊດເປັນຫົວໜ້າ ໄດ້ເລືອກຜູ້ຊາຍຜູ້ໜຶ່ງ ຄືທ້າວໂຢຊູວາ ເຮີເປັນຫົວໜ້າຕອນເຮັດເສິກກັບໄທເມືອງອາມາເລກ. ທ້າວໂມເຊດໄດ້ສັ່ງຄວາມໄວ້ນຳທ້າວໂຢຊູວາວ່າ ເຮີອອກໄປລົບທັບຈັບເສິກກັບໄທອາມາເລກ. ສ່ວນໂມເຊດຊິເປັນຜູ້ຢືນຖືໄມ້ຂັນເທົາຂອງພະເຈົ້າຢູ່ເທິງພູ. ທ້າວໂຢຊູວາໄດ້ອອກໄປເຮັດເສິກກັບໄທອາມາເລກ. ຍາມເລີທີ່ໂມເຊດຍົກໄມ້ຂັນເທົາຂອງພະເຈົ້າຂຶ້ນ, ຍາມນັ້ນທ້າວໂຢຊູວາກັບໄທອິດສະຣາເອວ ລະໄດ້ປາບບາດຍາມເລີທີ່ແຫນເພິ່ນລອຍໄທອາມາເລກ ລະກະໄດ້ປາບໂມເຊດເມື່ອຍແຮງ. ແຫນລອຍຍົກໄມ້ຂັນເທົາຂຶ້ນກະມິໄດ້, ກະລະໄດ້ຜູ້ຊ່ອຍສອງຄົນ ຊ່ອຍຍູ້ແຫນຂອງເພິ່ນຂຶ້ນຈົນຮອດມື້ແລງ. ພະເຈົ້າໄດ້ຊ່ອຍເຮີໂຢຊູວາຊະນະໄທອາມາເລກ. ຮູບທີ 2 ແຕ່ງເຮີຄົນໄປຈອບສ່ອມເບິ່ງໂຮເບິ່ງສວນໝາກໄມ້ໝາກຕໍ້ຂອງໄທຄານາອັນ. ເນີກັນດານວິຖີ ບົດທີ 13 ຂໍ້ທີ 1 ຮອດບົດທີ 14 ຂໍ້ທີ 35. ຍາມໄທອິດສະຣາເອວຍ່າງມາຈົນຖົມລະຮອດຂີ້ດິນຄານາອັນ ຕາມທີ່ພະເຈົ້າໄດ້ບອກໄວ້ວ່າ ລະເຮີຂີ້ດິນຕອນນີ້ກະຊຸມເພິ່ນ. ທ້າວໂມເຊດໄດ້ແຕ່ເຮີຄົນ 12 ຄົນ ເຮົາໄປເນີຂີ້ດິນນັ້ນ. ຫຼັງຈາກ 40 ມື້, ຊຸມ 12 ຄົນນັ້ນກະລະໄດ້ຫຼົບມາເວົ້າຄູ່ຢ່າງທີ່ເກີດຂຶ້ນເຮີໝູ່ເຮີພວກຟັງ. ທ້າວໂຢຊູວາກັບທ້າວຄາເລັບນັ້ນ ໄດ້ແຕ່ເວົ້າເຮີຟັງແຕ່ແນວຈົບແນວດີ, ເຮັດເຮີໄດ້ຄວາມຫວັງຂຶ້ນມາ. ພວກເຂົາໄດ້ເວົ້າເຮີຟັງວ່າ ຂີ້ດິນຕອນນັ້ນລະໄດ້ແຕ່ແນວດີໆແກ່ນໝົດ, ໄດ້ນ້ຳນົມລະກະນ້ຳເຜິ້ງຫຼວງຫຼາຍພາຍມາກ ສົມບູນອີ່ຫຼີ. ນີ້ເດີ ໝາກໄມ້ໝາກຕໍ້ທີ່ລະເອົາມາຈາກຂີ້ດິນຕອນນັ້ນ. ຄົນເນີເມືອງນັ້ນໂຕໃຫຍ່ກະແມ່ນຢູ່, ແຕ່ຊຸມເຮົາມິຕ້ອງຢ້ານ. ຄັນພະເຈົ້າພໍເຈີ, ພະເຈົ້າລະເຮີຊຸມເຮົາໄດ້ເປັນເຈົ້າຂອງຂີ້ດິນຕອນນັ້ນແນ່ນອນ. ສ່ວນອີກພວກໜຶ່ງທີ່ມາຈອບເບິ່ງນຳກັນ ຫຼົບມາເວົ້າເຮີຟັງແຕ່ແນວມິຈົບມິດີ. ພວກເຂົາເວົ້າວ່າ ໄທຄານາອັນນັ້ນໂຕໃຫຍ່ສ່ຳຍັກ, ຜູ້ເລີລະສູ້ໄດ້, ເຮັດເຮີໄທອິດສະຣາເອວຢ້ານແຮງ. ມິເຍີະເຮົາໄປເນີຂີ້ດິນຕອນນັ້ນ ຕາມທີ່ພະເຈົ້າສັນຍາໄວ້. ຍ້ອນແນວນີ້ ພະເຈົ້າກໍເລີຍຮ້າຍເຊີຊຸມເພິ່ນ ທີ່ມີເຊີວາງເຈີເນີພະເຈົ້າ. ພະເຈົ້າກໍເຮີຊຸມເພິ່ນຫຼົບໄປຢູ່ໝ່ອງເກົ່າ. ຊຸມມີວາງເຈີເນີພະເຈົ້າໄດ້ຕາຍຖິ້ມແກ່ນໝົດ ເນີມອງທົງຂີ້ດິນແກ່ນນັ້ນ. ຮູບທີ 3 ໄທອິດສະຣາເອວຫ້າມແມ່ນ້ຳຈໍແດນ. ທ້າວໂຢຊາວາ ບົດທີ 1 ຂໍ້ທີ 1 ຮອດຂໍ້ທີ 9, ບົດທີ 3 ຂໍ້ທີ 1 ຮອດຂໍ້ທີ 17. ຫຼັງຈາກທ້າວໂມເສດຕາຍປະແລ້ວ, ທ້າວໂຢຊາວາໄດ້ຂຶ້ນເປັນຜູ້ນຳຂອງໄທອິດສະຣາເອວແທນເພິ່ນ. ພະເຈົ້າໄດ້ເວົ້າກັບທ້າວໂຢຊາວາວ່າ, ເຮີພວກເຈົ້າກັບຊຸມເຈົ້າຕຽມໂຕໄວ້ເດີ້ ທີ່ລະພາກັນຫ້າມແມ່ນ້ຳຈໍແດນ ເພື່ອລະໄປຍຶດເອົາຂີ້ດິນຕອນນັ້ນ ທີ່ເຮົາເບາະວ່າລະຍົກເຮີຊຸມເຈົ້າ. ພວກປຸໂລຫິດ ຫົວໜ້າທາງສາສະໜາຂອງໄທອິດສະຣາເອວ ໄດ້ຮີບພິເສດທີ່ພາກັນຮ້ອງວ່າ ຮີບພັນທະສັນຍາ ເປັນໝ່ອງເກັບປາຍຫີນທີ່ຂຽນຄຳສອນຂອງພະເຈົ້າ. ພະເຈົ້າສັ່ງເຮີພວກເຂົາຫາມຮີບພັນທະສັນຍາ ຫ້າມນ້ຳທີ່ຖົມລະໄຫຼແຫ້ງ. ແຕ່ພໍຈຸ່ມຕີນລົງນ້ຳ, ນ້ຳກໍເກີດແຫ້ງລົງກັບໝ່ອງ. ປຸໂລຫິດຫົວໜ້າທາງສາສະໜາກໍເລີຍເຊົາຍ່າງ ເພື່ອລະເຮີພວກໄທອິດສະຣາເອວອື່ນໆຍ່າງຫ້າມຟາກໄປຄານາອັນກ່ອນ. ຮູບທີ 4 ກຳແພງເມືອງເຢຣິໂຄພັງລົງ. ເນີໂຢຊູວາ ບົດທີ 6 ຂໍ້ທີ 1 ຮອດຂໍ້ທີ 27. ໄທອິດສະຣາເອວໄດ້ເຮັດຕູບຄ້າງແລມຢູ່ເຄີເມືອງເຢຣິໂຄ. ພະເຈົ້າໄດ້ສັ່ງທ້າວໂຢຊູວາວ່າ, ເຮົາລະເຮີເມືອງເຢຣິໂຄນີ້ໄວ້ກັບຊຸມເຈົ້າແລ້ວເດີ້. ເຮີພວກທະຫານຍ່າງແຫ່ອ້ອມເມືອງຮອບໜຶ່ງກ່ອນ, ແລ້ວເຮີປຸໂລຫິດອີກເຈັດຄົນ ຖືເຫົາສັດເຈັດອັນ ຍ່າງນຳໜ້າຮີບພັນທະສັນຍາ. ເຮີເຮັດແນວນີ້ຢູ່ຫົກມື້. ສ່ວນມື້ທີເຈັດ ເຮີຍົກຂະບວນຍ່າງແຫ່ອ້ອມເມືອງອີກເຈັດລອບ, ລະກະເຮີຊຸມປຸໂລຫິດເປົ່າເຫົາສັດໄປນຳ, ກະລະເຮີຊຸມເຈົ້າເທິງປີບເທິງໂຫ່ສຽງດັງ, ແລ້ວກຳແພງເມືອງກະລະພັງລົງ. ເພື່ອລະເຮີຊຸມເຈົ້າເຮົາໄປຍຶດເອົາເມືອງແບບງ່າຍໆ. ທ້າວໂຢຊູວາ ລະກະໄທອິດສະຣາເອວ ກະໄດ້ພາກັນເຮັດຕາມຄຳສັ່ງຂອງພະເຈົ້າເວົ້າໄວ້ຄູ່ຢ່າງ. ກຳແພງເມືອງເຢຣິໂຄໄດ້ພັງລົງແກ່ນໝົດ. ໄທອິດສະຣາເອວກະໄດ້ເຮົາໄປຍຶດເອົາເມືອງເຢຣິໂຄສຳເລັດ. ພະເຈົ້າໄດ້ຫ້າມໄທອິດສະຣາເອວອີກເລື່ອງໜຶ່ງວ່າ, ມີເຮີໄປຍຶດເອົາເງິນ, ເອົາຄຳ, ເອົາຂ້າວຂອງຂອງຄົນໃນເມືອງນັ້ນມາເປັນຂອງໂຕເອງເປັນເດັດຂາດ. ຮູບທີ 5 ໄທອິດສະຣາເອວແພ້ເສິກເມືອງໄອ. ເນີໂຢຊາວາ ບົດທີ 7 ຂໍ້ທີ 1 ຮອດຂໍ້ທີ 12. ເມືອງໄອໄດ້ເຂດແດນຄືກັບເມືອງເຢຣິໂຄ, ກະມີຖືກັນກັບໄທອິດສະຣາເອວ. ທ້າວໂຢຊາວາກະເລີຍຍຶດໄດ້ເມືອງໄອ. ທ້າວໂຢຊາວາເຮີຄົນພວກໜຶ່ງໄປຈອບເບິ່ງເມືອງໄອ. ຊຸມທີ່ໄປຈອບໄດ້ຫຼົບມາເວົ້າປັນຟັງວ່າ, ຄືລະມີຈຳເປັນທີ່ລະສົ່ງທະຫານໝົດນີ້ເຮັດເສິກກັບເມືອງໄອ. ຍ້ອນວ່າເມືອງນີ້ໄດ້ຄົນມີຫຼົງຫຼາຍ. ທ້າວໂຢຊາວາກະເລີຍສົ່ງທະຫານໄປໜ້ອຍດຽວຕາມຄຳເວົ້າຊຸມໝູ່ນັ້ນ. ບາດແລ້ວລະຖືກທະຫານເມືອງໄອ ຂ້າຕາຍຫຼົງຫຼາຍ. ພວກທີ່ເຫຼືອກະພາກັນໜີຕາຍຫຼົບມາ. ທ້າວໂຢຊາວາເສຍເຈີແຮງຫຼາຍ ຍ້ອນແພ້ເສິກເມືອງໄອ, ຈັ່ງໄດ້ມາຂໍຄຳປຶກສາຈາກພະເຈົ້າ, ແລ້ວພະເຈົ້າກໍໄດ້ເວົ້າແບບແປນໆໃຫ້ຟັງວ່າ ທີ່ໄທອິດສະຣາເອວແພ້ສຶກລົບມາ ກະຍ້ອນມິເຊື່ອຟັງຄຳຂອງພະເຈົ້າ, ໄດ້ເຮັດຜິດເຮັດແມ່ນ ຄືໄດ້ຂີ້ລັກຂີ້ຂະໂມຍຂອງໄທເມືອງເຢຣິໂຄ ທີ່ພະເຈົ້າລະຫ້າມເວັ້ນ ແລະກະໄດ້ລິບເອົາເງິນເອົາທອງຂອງຊຸມເຂົາໄປເຊິ່ງໄວ້ເປັນຂອງຕົວເອງ. ຮູບທີ 6 ການລົງໂທດທ້າວອາຄານ. 1 ໂຢຊູວາ ບົດທີ 7 ຂໍ້ທີ 14 ຮອດຂໍ້ທີ 26, ບົດທີ 8 ຂໍ້ທີ 29. ທ້າວໂຢຊູວາໄດ້ຮ້ອງໄທອິດສະຣາເອວແກ່ນໝົດ ມາຢືນຕໍ່ໜ້າພະເຈົ້າ. ພະເຈົ້າໄດ້ເວົ້າແບບແປນໆ ໃຫ້ທ້າວໂຢຊູວາຮູ້ຈັກວ່າ ທ້າວອາຄານນັ້ນເປັນຜູ້ທີ່ມິເຊື່ອຄຳສັ່ງ ແລະ ເຮັດບາບຕໍ່ພະເຈົ້າ. ທ້າວໂຢຊູວາໄດ້ເວົ້າກັບທ້າວອາຄານວ່າ, ໃຫ້ເຈົ້າບອກມາເສ, ເຈົ້າໄດ້ເຮັດຜະເລີ ມິໃຫ້ປິດບັງ. ທ້າວອາຄານເລີຍບອກວ່າ, ແມ່ນອີ່ຫຼີທີ່ຜູ້ຂ້າໄດ້ເຮັດບາບຕໍ່ພະເຈົ້າ, ຍ້ອນວ່າຜູ້ຂ້າໄດ້ເຫັນສິ່ງຂອງຫຼວງຫຼາຍໃນເມືອງເຢຣິໂຄ, ໄດ້ເຫັນເສື້ອຄຸມໂຕງາມໆ ກັບເງິນ ແລະ ທອງຄຳແທ່ງ ເກີດຄວາມເຍີະໄດ້, ກະເລີຍໄດ້ລັກມາເຊິ່ງໄວ້ເປັນຂອງໂຕເອງ. ໂຢຊູວາແຕ່ງໃຫ້ຄົນໄປຊອກຫາຢູ່ໃນຕູບຂອງທ້າວອາຄານ, ກະລະເຫັນຂອງທີ່ເພິ່ນເຊິ່ງໄວ້ອີ່ຫຼີ. ທ້າວອາຄານເລີຍຖືກຫ້າຕາມຄຳສັ່ງຂອງພະເຈົ້າ. ຫຼັງຈາກນັ້ນ ຄວາມໂກດຂອງພະເຈົ້າກະໄດ້ໝາຍມາ. ພະເຈົ້າໄດ້ບອກໃຫ້ທ້າວໂຢຊູວາວ່າ, ໃຫ້ເອົາທະຫານແກ່ນໝົດນີ້ ເຮົາໄປເຮັດເສິກກັບເມືອງໄອ. ມິໃຫ້ຢ້ານ ຍ້ອນວ່າໄດ້ໃຫ້ເມືອງນີ້ແກ່ເຈົ້າແລ້ວ, ມັນກະລະເປັນຂອງເຈົ້າ. ຄັນແມ່ນວ່າໄທອິດສະຣາເອວເຊື່ອຟັງພະເຈົ້າ, ພວກເຂົາລະຊະນະເມືອງໄອແນ່ນອນ. ຮູບທີ 7 ດວງອາທິດ ແລະ ດວງຈັນຢຸດຢູ່ໝ່ອງເກົ່າ. 1 ໂຢຊູວາ ບົດທີ 10 ຂໍ້ທີ 1 ຮອດຂໍ້ທີ 14. ໄທຄານາອັນຂຶ້ນຊື່ວ່າເປັນຄົນທີ່ໂຫດຫຼາຍ, ແຕ່ເກີດຢ້ານໄທອິດສະຣາເອວຂຶ້ນມາ. ເຈົ້າເມືອງຫ້າຫົວເມືອງຂອງຄານາອັນ ໄດ້ໂຮມກັນເຮັດເສິກກັບໄທອິດສະຣາເອວ. ພະເຈົ້າໄດ້ເວົ້າກັບທ້າວໂຢຊູວາວ່າ, ມິໃຫ້ຢ້ານຄົນພວກນັ້ນ. ທ້າວໂຢຊູວາກັບທະຫານໄປເອາະເສິກກັບຫົວເມືອງຊຸມນັ້ນ, ເຮັດໃຫ້ຄົນຊຸມນັ້ນແລ່ນໜີຕາຍ ຍ້ອນຢ້ານແຮງ. ສ່ວນພະເຈົ້າໄດ້ເຮັດໃຫ້ລູກເຫັບລູກບັກໃຫຍ່ຕົກໃສ່ຄົນຊຸມນັ້ນ ຈົນລົ້ມຕາຍຫຼວງຫຼາຍ. ການເສິກເກີດຂຶ້ນຕັ້ງແຕ່ເຊົ້າຈົນຮອດແລງ. ຫຼັງຈາກນັ້ນ ທ້າວໂຢຊູວາໄດ້ເວົ້າຂຶ້ນວ່າ, ຂໍໃຫ້ດວງອາທິດຢຸດຢູ່ກັບໝ່ອງ. ໃນມື້ນັ້ນ ພະເຈົ້າໄດ້ເຮັດໃຫ້ທັງດວງອາທິດ ແລະ ດວງຈັນຢຸດຢູ່ກັບໝ່ອງ ຈົນກະທ້າວໄທອິດສະຣາເອວຊະນະຄົນຊຸມນັ້ນ. ມິເຄີຍໄດ້ມື້ເລີຄືມື້ນັ້ນອີກເລີຍ. ພະເຈົ້າໄດ້ຊ່ອຍໄທອິດສະຣາເອວໃຫ້ຊະນະຄົນໂຫດຫຼາຍພວກນັ້ນ. ຮູບທີ 8 ທ້າວໂຢຊູວາບອກສອນຊຸມໄທອິດສະຣາເອວ. 1 ໂຢຊູວາ ບົດທີ 23 ຂໍ້ທີ 1, ບົດທີ 24 ຂໍ້ທີ 28. ສຸດທ້າຍ, ຂີ້ດິນຄານາອັນໄດ້ຕົກເປັນມູນຂອງໄທອິດສະຣາເອວ ຕາມທີ່ພະເຈົ້າສັນຍາໄວ້. ບາດນີ້, ທ້າວໂຢຊູວາກໍເຖົ້າແຮງແລ້ວ. ເພິ່ນເອີ້ນໄທອິດສະຣາເອວຄູ່ຄົນມາປັດຊຸມກັນ. ທ້າວໂຢຊູວາໄດ້ເວົ້າກັບພວກເຂົາວ່າ, ເຮີພວກເຮົາໝັ້ນແກວ່ນແໜ້ນໜັກເນີການຮັກສາ ແລະ ເຮັດຕາມຄູ່ສິ່ງຄູ່ຢ່າງທີ່ຂຽນໄວ້ເນີໜັງສືທຳມະບັນຍັດຂອງພະເຈົ້າ. ຄັນເຮັດຜິດຈະຫັນພາກັນໄປນົບໄປໄຫວ້ພະອື່ນ ນະມີຈະເລີນ. ນະຖືໄຫຼໜີຈາກຂີ້ດິນຕອນນີ້ທີ່ພະເຈົ້າເອົາເຮີຊຸມເຈົ້າ. ຊຸມເຈົ້າຕ້ອງຄຶດເບິ່ງຄັກໆວ່ານະຮັບໃຊ້ຜູ້ເລີ. ແລ້ວຊຸມເພິ່ນກໍຕັດສິນໃຈວ່ານະຮັບໃຊ້ພະເຈົ້າອົງດຽວທໍ່ນັ້ນ. ພີ່ນ້ອງເອີຍ, ພະເຈົ້າໄດ້ຮັກສາຄຳສັນຍາ ຄູ່ຄຳເວົ້າທີ່ເຮີໄວ້ກັບທ້າວໂຢຊູວາກັບໄທອິດສະຣາເອວ. ພະເຈົ້າໄດ້ເຮີຂີ້ດິນຕອນນີ້ກັບເຂົາ, ໄດ້ປາບສັດຕູຄູ່ແຄ້ນຂອງພວກເຂົາແກ່ນໝົດ. ຄືດຽວກັນ, ພະເຈົ້າໄດ້ສັນຍາລະເຮີຄົນທີ່ເຊີພະເຈົ້າໄດ້ມູນເປັນເມືອງສະຫວັນ. ແລ້ວພະເຈົ້າຮັກສາຄຳສັນຍາຄູ່ຄຳທີ່ໄດ້ເຮີໄວ້ກັບເຮົາ, ເຖິງແມ່ນເຮົາລະໄດ້ສັດຕູຄືພະຍາມານທີ່ລະຄອຍບັງເບດ, ແຕ່ເຮົາກໍໄດ້ຫົວໜ້າທີ່ຍິ່ງໃຫຍ່ທີ່ຊະນະພະຍາມານໄດ້. ຜູ້ນັ້ນກໍຄືພະເຢຊູ, ຜູ້ທີ່ເຮົາສົມຄວນຮັບໃຊ້ ແລະ ເຊີຟັງເພິ່ນ. ເຮົາຕ້ອງຕັດສິນໃຈລະເລີກຮັບໃຊ້ຜູ້ເລີເນີຊີວິດຂອງເຮົາ. ຮູບທີ 9 ເດໂບລາເວົ້າແທນພະເຈົ້າ. ເນີຜູ້ວິນິດໄສ ບົດທີ 4 ຂໍ້ທີ 1 ຮອດຂໍ້ທີ 9. ຫຼັງຈາກທ້າວໂຢຊູວາຕາຍປະ, ໄທອິດສະຣາເອວກໍໄດ້ຖິ້ມພະເຈົ້າ ແລ້ວກໍໄປນົບໄປໄຫວ້ຮູບຫ້ອຍທີ່ເປັນພະຂອງໄທຄານາອັນ. ຍ້ອນແນວນີ້, ພະເຈົ້າເຮັດເຮີໄທຄານາອັນມີອຳນາດຄວບຄຸມບັງຄັບໄທອິດສະຣາເອວ. ຕອນນັ້ນ, ນາງເດໂບລາເປັນຜູ້ແທນຂອງພະເຈົ້າ. ໄທອິດສະຣາເອວມັກມາຂໍຄຳປຶກສາກັບນາງຜູ້ນີ້. ນາງກໍໄດ້ບອກເຮີໄທອິດສະຣາເອວຫຼົບມາເຊີຟັງ ແລະ ຮັບໃຊ້ພະເຈົ້າຄືເກົ່າ. ຢູ່ມາມື້ໜຶ່ງ, ນາງເດໂບລາໄດ້ຮ້ອງທ້າວບາລາກ ຫົວໜ້າທະຫານຂອງໄທອິດສະຣາເອວມາຫາ. ນາງໄດ້ເວົ້ານຳວ່າ, ເຮີພວກເຈົ້າໂຮມກັນ 10,000 ຄົນ ໄວ້ເນີພູເຂົາທາໂບ, ແລ້ວທ້າວຊີເສລາກັບພວກທະຫານຂອງໄທເມືອງຄານາອັນ ລະເຮົາມາເຮັດເສິກກັບຊຸມເຈົ້າ. ພະເຈົ້າລະເຮີໄທອິດສະຣາເອວເປັນຜູ້ຊະນະ, ແຕ່ທ້າວບາລາກຍັງຄຶດຢ້ານ, ໄດ້ເວົ້າກັບນາງເດໂບລາວ່າ, ຄັນເຈົ້າມີໄປກັບພວກເຮົາ, ເຮົາລະມີໄປຄືກັນ. ນາງເດໂບລາກໍເລີຍຕອບວ່າ, ເຮົາລະໄປກັບພວກເຈົ້າກໍໄດ້, ແຕ່ພະເຈົ້າລະເປັນຜູ້ເຮີທ້າວຊີເສລາແພ້ແມ່ຍິງຜູ້ໜຶ່ງ. ຄັນຊັ້ນ ກຽດຕິຍົດ ແລະ ຄຳຍ້ອງຍໍລະມີຕົກຢູ່ກັບຊຸມເຈົ້າ. ຮູບທີ 10 ພະເຈົ້າຊ່ອຍໄທອິດສະຣາເອວເຮີຊະນະທ້າວຊີເສລາ. ຜູ້ວິນິດໄສ ບົດທີ 4 ຂໍ້ທີ 10 ຮອດຂໍ້ທີ 17. ບົດທີ 5 ຂໍ້ທີ 19 ຮອດຂໍ້ທີ 21. ນາງເດໂບລາ, ທ້າວບາລາກ ແລະກະໄທອິດສະຣາເອວ ໄປເນີເທິງພູ ຊື່ວ່າທາໂບ. ທ້າວຊິເສລາ ກະຊຸມທະຫານຄານາອັນແກ່ນໝົດ ກະເຮົາໄປເຮັດເສິກກັບໄທອິດສະຣາເອວ. ທ້າວຊິເສລາໄດ້ລົດລົບ 900 ຄັນ, ແຕ່ໄທອິດສະຣາເອວມີໄດ້ຜະເຫຼີ ໄດ້ຕະດາບທໍ່ນັ້ນ. ທະຫານໄທຄານາອັນໄດ້ຍົກພົນໄປບ່ອນຂີ້ດິນຖ້ຳເຄີພູ. ລົດລົບຂອງພວກເຂົາກະຜ່ານພູມິໄດ້ເລີຍ. ສຸດທ້າຍແລ້ວກະຖືກນ້ຳໄຫຼໄປເສ. ໄທອິດສະຣາເອວເລີຍຊະນະໄທຄານາອັນ. ຊຸມທະຫານຂອງໄທຄານາອັນໄດ້ຕາຍຖິ້ມແກ່ນໝົດ. ໄດ້ແຕ່ທ້າວຊິເສລາຜູ້ດຽວທີ່ໜີຕາຍອອກໄປໄດ້. ຮູບທີ 11 ນາງຢາເອນຂ້າທ້າວຊິເສລາ. ເນີຜູ້ວິນິດໄສ ບົດທີ 4 ຂໍ້ທີ 17 ຮອດຂໍ້ທີ 24. ທາງທ້າວຊິເສລາໄດ້ໜີຕາຍໄປຮອດຕູບແມ່ຍິງຜູ້ໜຶ່ງ ຊື່ວ່ານາງຢາເອນ. ນາງໄດ້ມາເວົ້າກັບທ້າວຊິເສລາວ່າ, ຂໍໃຫ້ເຮົາມາພັກ, ມິຕ້ອງຢ້ານ. ນາງຢາເອນມິໄດ້ເປັນໄທອິດສະຣາເອວ. ທ້າວຊິເສລາລະເລີຍໄວ້ໃຈນາງ ທີ່ລະເຮົາໄປລີ້ຢູ່ເນີຕູບຂອງນາງ. ນາງໄດ້ຕ້ອນຮັບເຂົາ, ເອົານົມມາໃຫ້ກິນ, ໄປຫາຜ້າຫົ່ມມາຄຸມກະໂຕໃຫ້ເຂົາ. ແລ້ວທ້າວຊິເສລາກະນອນຫຼັບໄປ. ບາດແລ້ວນາງຢາເອນກະໄດ້ໄປເອົາຫຼັກເສົາຕູບກັບຄ້ອນຕີມາຫາທ້າວຊິເສລາທີ່ກຳລັງຫຼັບຢູ່. ນາງເອົາຫຼັກເສົາຕູບຕອກເຂົ້າຂະໝັບຂວາຂອງທ້າວຊິເສລາ ຈົນສອດຮອດຂີ້ດິນ. ເລື່ອງນີ້ເປັນໄປຕາມຄຳເວົ້າຂອງພະເຈົ້າ ທີ່ເວົ້າວ່າ ທ້າວຊິເສລາລະຕາຍຍ້ອນແມ່ຍິງຜູ້ໜຶ່ງ. ເພາະທ້າວບາລາກນຳມາຮອດຕູບຂອງນາງຢາເອນ. ນາງກະໄດ້ເອີ້ນທ້າວບາລາກເຮົາມາເນີຕູບ ແລ້ວເວົ້າວ່າ, ເຮົາມາໂລດ, ລະໄດ້ເຫັນຄົນທີ່ເຈົ້າຊອກຫາຢູ່. ແລ້ວທ້າວບາລາກໄດ້ເຫັນທ້າວຊິເສລານອນຕາຍຄາຫຼັກເສົາຕູບ ທີ່ຕອກຫູສອດຮອດຂີ້ດິນ. ຮູບທີ 12 ອິດສະຣາເອວເລ້ຽງສະຫຼອງ. ເນີຜູ້ວິນິດໄສ ບົດທີ 5 ຂໍ້ທີ 1 ຮອດຂໍ້ທີ 31. ພະເຈົ້າໄດ້ໃຫ້ອຳນາດແກ່ໄທອິດສະຣາເອວ ຊະນະໄທຄານາອັນ. ນາງເດໂບລາ ແລະ ບາລາກ ໄດ້ຮ້ອງລຳທຳເພງບູຊາພະເຈົ້າ. ຊຸມໄທອິດສະຣາເອວ ຜູ້ຄົນກະຄືກັນ ພາກັນດີໃຈທີ່ໄດ້ຫົວໜ້າແບບນາງເດໂບລາ. ນາງເປັນຄືກັນກັບແມ່ຂອງພວກເຂົາ. ພວກເຂົາຍັງໃຫ້ກຽດນາງຢາເອນພ້ອມ ທີ່ນາງເປັນແມ່ຍິງທີ່ມິຈັກຢ້ານຈັກຫານ ລອບຫາທ້າວຊິເສລາ. ພະເຈົ້າໄດ້ໃຊ້ແມ່ຍິງສອງຄົນນີ້ເຮົາມາຊ່ອຍໄທອິດສະຣາເອວ. ພີ່ນ້ອງເອີຍ, ພະເຈົ້າໄດ້ໃຫ້ຄົນຮັບໃຊ້ ທີ່ອາດລະອ່ອນແອໃນຄວາມຄິດຂອງເຮົາ, ແຕ່ເປັນຜູ້ເຮັດໃຫ້ຊະນະສັດຕູທີ່ມີກຳລັງຫຼາຍໄດ້ເກີນກວ່າທີ່ເຮົາລະຄິດໄດ້. ຄືດຽວກັນກັບພະເຈົ້າໄດ້ສົ່ງພະເຢຊູເຮົາມາຊ່ອຍເຮົາ ຈາກອຳນາດຂອງພະຍາມານ. ຄົນໂສຫຼາຍໄດ້ຫາພະເຢຊູ ຍ້ອນພວກເຂົາຄິດວ່າພະເຢຊູມິໄດ້ມີອຳນາດຜະເລີເລີຍ. ແຕ່ພະເຈົ້າໄດ້ເຮັດໃຫ້ພະເຢຊູເປັນຂຶ້ນມາຈາກຄວາມຕາຍ. ພະເຢຊູຈັ່ງໄດ້ໄຊຊະນະພະຍາມານ ແລະ ຄວາມໂສຫຼາຍ. ພະເຢຊູໄດ້ໃຫ້ອຳນາດກັບຊີວິດນິລັນ ກັບຜູ້ທີ່ເຊື່ອວາງໃຈໃນພະເຈົ້າ. ຄັນຊັ້ນ ຂໍໃຫ້ເຮົາທັງຫຼາຍຍ້ອງຍໍ ຊື່ນບານ ແລະ ບູຊາພະເຈົ້າຜູ້ທ່ຽງແທ້ອົງດຽວ. ເຫຼັ້ມທີ 3 ເລື່ອງ ຊະນະຍ້ອນພະເຈົ້າ ຕອນທີ 2. ຄຳນຳ. ພະຍາມານລະເຮົາມາບັງເບດຜູ້ຄົນທີ່ເຊື່ອ ແລະ ມີຊີວິດໃນການຕິດຕາມພະເຢຊູ. ແຕ່ພະເຈົ້າບອກແກ່ເຮົາແລ້ວວ່າ ເຮົາລະໄດ້ອຳນາດຊະນະພະຍາມານໄດ້ແນວເລີ. ຂໍໃຫ້ເຮົາຕັ້ງໃຈຟັງ ແລະ ຮຽນຮູ້ຈາກເລື່ອງລາວຊຸມນີ້ຈາກພະຄຳພີ. ຂໍໃຫ້ເປີດຮູບຕໍ່ໄປ ຄັນໄດ້ຍິນສຽງສັນຍານ. ຮູບທີ 13 ກິເດໂອນກັບເທວະດາຂອງພະເຈົ້າ. ໃນຜູ້ວິນິດໄສບົດທີ 6 ຂໍ້ທີ 1 ຮອດຂໍ້ທີ 24. ໄທອິດສະຣາເອວມິເຊື່ອຟັງພະເຈົ້າ ແລະ ໄດ້ເຮັດບາບຫຼາຍຢ່າງ. ພະເຈົ້າໄດ້ຍອມໃຫ້ໄທມິດຽນມາມີອຳນາດຄວບຄຸມບັງຄັບໄທອິດສະຣາເອວຢູ່ 7 ປີ. ໄທມິດຽນໄດ້ເຮົາມາມ້າງໂຮມ້າງໂຊນຂອງໄທອິດສະຣາເອວ, ກໍເລີຍເຮັດໃຫ້ໄທອິດສະຣາເອວຮ້ອງຫາພະເຈົ້າ. ຢູ່ມາມື້ໜຶ່ງ ໄດ້ຜູ້ຊາຍຜູ້ໜຶ່ງຊື່ວ່າທ້າວກິເດໂອນ ຖົມກຳລັງລັກລີ້ໂນດເຂົ້າສາລີ ຍ້ອນວ່າຢ້ານໄທມິດຽນມາເຫັນ. ໃນເວລານັ້ນ ໄດ້ເທວະດາຂອງພະເຈົ້າມາປາກົດກັບທ້າວກິເດໂອນ ແລະ ໄດ້ສັ່ງຄວາມເວົ້າວ່າ ໃຫ້ອອກໄປຊ່ອຍໄທອິດສະຣາເອວຈາກໄທມິດຽນ. ແຕ່ທ້າວກິເດໂອນໄດ້ຕອບໄປວ່າ ຜູ້ຂ້າລະຊ່ອຍອິດສະຣາເອວໄດ້ແນວເລີ? ຍ້ອນໂຕຜູ້ຂ້າກໍເປັນຄົນຕ່ຳຕ້ອຍເນີ. ແຕ່ພະເຈົ້າໄດ້ເວົ້ານຳວ່າ ເຮົາລະຢູ່ນຳເຈົ້າ. ທ້າວກິເດໂອນໄດ້ເອົາແນວຢູ່ແນວກິນມາໃຫ້ເທວະດາຂອງພະເຈົ້າກິນ. ເທວະດາຂອງພະເຈົ້າໄດ້ໃຊ້ປາຍໄມ້ທີ່ຖືຢູ່ໃນມືມາສູນຂອງກິນນັ້ນ ຈົນກະທ້າວເກີດໄຟລຸກຖ້ວມຂອງກິນນັ້ນຈົນໝົດ. ແລ້ວເທວະດາອົງນັ້ນກໍຫາຍໂຕໄປ. ທ້າວກິເດໂອນຈັ່ງໄດ້ເຂົ້າໃຈວ່າເຫດການນີ້ນະມາຈາກພະເຈົ້າ. ຮູບທີ 14 ທ້າວກິເດໂອນມ້າງຮູບມ້າງຮອຍ. ໃນຜູ້ວິນິດໄສບົດທີ 6 ຂໍ້ທີ 25 ຮອດຂໍ້ທີ 32. ຄອບຄົວຂອງທ້າວກິເດໂອນມາກາບໄຫວ້ພະບາອັນ ແລະ ອາເຊລາ ພະຂອງໄທຄານາອັນ. ພະເຈົ້າໄດ້ເວົ້ານຳທ້າວກິເດໂອນວ່າ ໃຫ້ໄປມ້າງຮ້ານບູຊາພະບາອັນຂອງພວກເຈົ້າເສ ແລະ ຮື້ເສົາບູຊາອາເຊລາທີ່ຕັ້ງຮຽງຂ້າງກັນອອກໄປເສ ແລ້ວກໍໃຫ້ໄປສ້າງຮ້ານບູຊາມາຖວາຍໃຫ້ພະເຈົ້າແທນ. ທ້າວກິເດໂອນຍັງຢ້ານໄທບ້ານໄທເມືອງ, ແຕ່ເຂົາກໍເຍີະເຊື່ອຟັງພະເຈົ້າຢູ່. ຄືນນັ້ນ ທ້າວກິເດໂອນໄດ້ພາພວກຜູ້ຊາຍ 10 ຄົນໄປມ້າງຮ້ານພະຊຸມນັ້ນລົງ, ເຮັດໃຫ້ໄທບ້ານໄທເມືອງພາກັນສູນແຮງ, ຈົນຄິດເຍີະຫ້າທ້າວກິເດໂອນຖິ້ມເສ. ແຕ່ພໍ່ຂອງເຂົາໄດ້ມາຊ່ອຍໄວ້ທັນ. ເອີຍນ້ອງເອີຍ, ພະເຈົ້າຂອງເຮົາຍິ່ງໃຫຍ່ກວ່າພະອື່ນເລີ ທີ່ເຮັດມາຈາກໄມ້ຈາກຫີນ. ເຮົາສົມຄວນທີ່ລະເຊື່ອຟັງຄຳເວົ້າຂອງພະເຈົ້າຕະຫຼອດໄປໃນຊີວິດຂອງເຮົາ. ຮູບທີ 15. ທະຫານຂອງທ້າວກິເດໂອນພາກັນກິນນ້ຳ. ເນີຜູ້ວິນິດໄສ ບົດທີ 7 ຂໍ້ທີ 1 ຮອດຂໍ້ທີ 7. ທ້າວກິເດໂອນໄດ້ໂຮມຜູ້ຊາຍໄທອິດສະຣາເອວ ມາຕັ້ງໄວ້ເປັນກອງສຶກກອງເສືອ. ມີໄທມີເດນເຮົາມາປັດຊຸມກັນ ເພື່ອລະໄດ້ເຮີມາເຮັດເສິກກັບໄທອິດສະຣາເອວ. ພະເຈົ້າໄດ້ເວົ້າກັບກິເດໂອນວ່າ, ພວກທີ່ຢູ່ກັບເຈົ້າຫຼວງຫຼາຍນັ້ນ, ເຮີຖາມຊຸມເຂົາວ່າ, ຜູ້ເລີຂີ້ຢ້ານກະເຮີຜູ້ນັ້ນຫຼົບຄືນເມືອເຮືອນເສ. ປາກົດວ່າ ທະຫານຂອງທ້າວກິເດໂອນຫຼວງຫຼາຍເມືອເຮືອນເພິງ. ແຕ່ພະເຈົ້າກະໄດ້ມາເວົ້າກັບທ້າວກິເດໂອນວ່າ, ທະຫານຂອງເຈົ້າຍັງຫຼາຍໂພດ, ເຮີພາພວກເຂົາໄປແຖວຮິມນ້ຳ, ແລ້ວເຮົາລະທົດສອບພວກເຂົາເນີໝ່ອງນັ້ນກ່ອນ. ທ້າວກິເດໂອນໄດ້ພາຊຸມທະຫານໄປຕາມຄຳເບາະຂອງພະເຈົ້າ, ໄດ້ທະຫານຫຼວງຫຼາຍມາກົ້ມກິນນ້ຳແນວດຽວກັບໝາກິນນ້ຳ. ແຕ່ໄດ້ປະມານ 300 ຄົນເທົ່ານັ້ນທີ່ໃຊ້ມືກວັກກິນນ້ຳ. ແລ້ວພະເຈົ້າໄດ້ເວົ້ານຳເຂົາວ່າ, ພວກທະຫານ 300 ຄົນນີ້ໄດ້ກວັກກິນນ້ຳຈາກມືຂອງພວກເຂົາ. ເຮົາລະເຮັດເຮີຊຸມນີ້ລະຊະນະໄທມີເດນ. ຮູບທີ 16. ທະຫານຂອງກິເດໂອນອ້ອມຄ້າຍໄທມີເດນ. ເນີຜູ້ວິນິດໄສ ບົດທີ 7 ຂໍ້ທີ 12 ຮອດຂໍ້ທີ 25. ກອງສຶກກອງເສືອໃຫຍ່ຂອງໄທມີເດນມາຕັ້ງຄ້າຍຢູ່ເນີຮຸບພູ. ພວກເຂົາໄດ້ນັກລົບ ແລະກະອູດຫຼວງຫຼາຍຈົນນັບມິໄດ້. ຊຸມທ້າວກິເດໂອນໄດ້ນັກລົບໄທອິດສະຣາເອວ 300 ຄົນເທົ່ານັ້ນ. ແຕ່ພະເຈົ້າໄດ້ເບາະເຂົາ, ຄວນລະເຮັດແນວເລີ? ທ້າວກິເດໂອນໄດ້ເຮີທະຫານຄູ່ຄົນຖືເຫົາສັດ ແລະກະໝໍ້ເປົ່າກັບຖືກະບອງ. ພວກເຂົາໄດ້ເຮົາມາອ້ອມຄ້າຍໄທມີເດນເນີຕອນກາງຄືນ. ຫຼັງຈາກນັ້ນ ພວກເຂົາກະໄດ້ເປົ່າເຫົາສັດ ແລະກະເຄາະໝໍ້ເຮີແຕກ ແລະຮ້ອງຮືນພ້ອມກັນວ່າ, ງາວຂອງພະເຢໂຮວາ ແລະຂອງກິເດໂອນ. ຍ້ອນເຮັດແນວນີ້, ທະຫານໄທມີເດນເລີຍຕົກເຈີ ຈົນເກີດການຊຸນລະມຸນວຸ່ນວາຍ. ພວກເຂົາຫ້າຟັນກັນເອງ ແລະລົ້ມຕາຍຫຼວງຫຼາຍ. ຊຸມທະຫານທີ່ເຫຼືອກະໜີຕາຍອອກໄປຈາກຄ້າຍ. ໄທອິດສະຣາເອວກະເລີຍຊະນະໄທມີເດນ. ເອີຍນ້ອງເອີຍ, ເຖິງແມ້ວ່າເຮົາລະໄດ້ກຳລັງໜ້ອຍ ຫຼືວ່າໄດ້ຄົນໜ້ອຍ ຄືດຽວກັບທະຫານຂອງທ້າວກິເດໂອນ, ແຕ່ຍ້ອນວ່າຄວາມຊ່ອຍເຫຼືອຈາກພະເຈົ້າ, ເຮົາກະເລີຍຊະນະສັດຕູຂອງເຮົາ ຄືພະຍາມານໄດ້ຄືກັນ. ຮູບທີ 17. ແຊມສັນຫ້າສິງ. ເນີຜູ້ວິນິດໄສ ບົດທີ 13 ຂໍ້ທີ 1 ຮອດບົດທີ 14 ຂໍ້ທີ 1 ຮອດຂໍ້ທີ 20. ຫຼັງຈາກທ້າວກິເດໂອນຕາຍປະ, ໄທອິດສະຣາເອວກະໄດ້ຖິ້ມພະເຈົ້າໄປອີກຄືເກົ່າ. ຕໍ່ມາພະເຈົ້າໄດ້ເຮີພວກເຂົາຢູ່ເຕີບັງຄັບຂອງໄທຟີລິດເຕ. ຫຼັງຈາກນັ້ນ ພະເຈົ້າໄດ້ຕຽມຫົວໜ້າທີ່ໄດ້ອຳນາດມາຊ່ອຍໄທອິດສະຣາເອວຄືເກົ່າ, ຊື່ວ່າທ້າວແຊມສັນ. ພະວິນຍານຂອງພະເຈົ້າເຮັດໃຫ້ເຂົານັ້ນໄດ້ກຳລັງຫັນແຮງ. ແຕ່ທ້າວແຊມສັນຍັງມິເຄີຍໃຊ້ກຳລັງໄປຊ່ອຍໄທອິດສະຣາເອວເຮີພົ້ນຈາກເຕີບັງຄັບຂອງໄທຟີລິດເຕ. ເຂົາໃຊ້ກຳລັງນັ້ນເພື່ອໂຕເອງເທົ່ານັ້ນ ແລະກະມິເຊື່ອຟັງພະເຈົ້າ. ທ້າວແຊມສັນໄປມັກຜູ້ສາວໄທຟີລິດເຕ. ເຂົາໄດ້ມາເວົ້າກັບພໍ່ຂອງເຂົາວ່າ, ຊ່ອຍໄປຂໍເມເຮີແດ່, ຍ້ອນວ່າຜູ້ສາວຜູ້ນີ້ເຮັດໃຫ້ຖືກອົກຖືກໃຈຫຼາຍ. ບັດຕອນທີ່ທ້າວແຊມສັນຖົມລະໄປເນີເມືອງນັ້ນ, ເນີລະຫວ່າງທາງໄດ້ພໍ້ກັບສິງໜຸ່ມໂຕໜຶ່ງ ຂ້າງຊື່ທ້າວແຊມສັນ, ກໍເລີຍຖືກທ້າວແຊມສັນໃຊ້ມືຊື່ໆນີ້ຫາ. ຫຼັງຈາກນັ້ນ, ລະຫວ່າງງານກິນດອງຂອງເຂົາ, ທ້າວແຊມສັນໄດ້ຖ່າຍພະຍາເລື່ອງຊາກສິງທີ່ເຂົາໄດ້ໄປຫາຖິ້ມຈາກມືຊື່ໆ. ແຕ່ແມ່ຂອງທ້າວແຊມສັນໄດ້ຍົກເອົາຄວາມລັບຂອງເພິ່ນໄປບອກກັບໄທຟີລິສເຕ, ຈົນເຮັດໃຫ້ທ້າວແຊມສັນຮ້າຍແຮງ, ຈົນໄດ້ອອກໄປຫາໄທເມືອງນັ້ນຕາຍ 30 ຄົນ. ເພື່ອລະໄດ້ລິບເອົາເຊີຫຼົບຄືນມາ ໃຫ້ຜູ້ທີ່ຖ່າຍພະຍາຖືກຕາມທີ່ໄດ້ພະນັນກັນເວັ້ນ. ຮູບທີ 18 ທ້າວແຊມສັນກັບໝາຈິ້ງຈອກຫາງໄຟ. ເນີຜູ້ວິນິດໄສ ບົດທີ 15 ຂໍ້ທີ 1 ຮອດຂໍ້ທີ 17. ສ່ວນແມ່ຂອງທ້າວແຊມສັນນັ້ນ ພໍ່ເຖົ້າເພິ່ນໄດ້ຍົກໃຫ້ຜູ້ຊາຍຄົນອື່ນໄປເສ. ທ້າວແຊມສັນຄຶດຢ່າງຮ້າຍແຮງ, ກໍໄດ້ມາເວົ້ານຳວ່າ, ເທື່ອນີ້ເຮົາລະຫາໄທຟີລິສເຕໄດ້ຕາມສຳບາຍ, ໂດຍມິໄດ້ຂໍແກ້ໂຕເຜີເລີຍ. ທ້າວແຊມສັນໄດ້ອອກໄປເນີທົ່ງນາ, ໄປຈັບເອົາໝາປ່າມາ 300 ໂຕ. ເຂົາໄດ້ໄປຜູກຫາງຕິດກັນເປັນຄູ່ໆ, ແລ້ວກໍຈຸດໄຟຕິດເຊີຫາງຂອງມັນ, ແລ້ວເອົາໄປປ່ອຍເນີທົ່ງນາຂອງໄທຟີລິສເຕ. ຜັກຫຍ້າຄາໄຖຂອງພວກເຂົາໝຸນມີເສຫາຍໝົດ. ໄທຟີລິສເຕຄຶດຢ່າງຮ້າຍທ້າວແຊມສັນ ຈົນຢ່າງຫາທາງໄປຫາຖິ້ມ. ແຕ່ທ້າວແຊມສັນໄດ້ໃຊ້ກະເຕີຂ້າງຂອງລາ ເປັນອາວຸດໄປຫາໄທຟີລິສເຕຕາຍຖິ້ມໄປ 1000 ຄົນ. ຮູບທີ 19 ໄທຟີລິສເຕໂກນຫົວໃຫ້ທ້າວແຊມສັນ. ເນີຜູ້ວິນິດໄສ ບົດທີ 16 ຂໍ້ທີ 4 ຮອດຂໍ້ທີ 22. ທ້າວແຊມສັນມິເຄີຍຕັດຜົມເລີຍຕັ້ງແຕ່ເກີດ. ຜົມຂອງເຂົາເປັນເຄື່ອງໝາຍທີ່ເຮັດໃຫ້ເຂົາຮູ້ຈັກວ່າເປັນຄົນຂອງພະເຈົ້າ, ແລະ ພະເຈົ້າກໍລະຢູ່ນຳເພິ່ນຕະຫຼອດໄປ. ເພິ່ນເປັນຜູ້ມີກຳລັງຫຼວງຫຼາຍ. ແຕ່ທ້າວແຊມສັນກໍຍັງມິເຄີຍເຊື່ອຟັງຄຳເວົ້າຂອງພະເຈົ້າຈັກເທື່ອ. ເພິ່ນກໍໄດ້ໄປມັກຜູ້ສາວໄທຟີລິສເຕອີກຜູ້ໜຶ່ງ ຊື່ວ່ານາງເດລີລາ. ນາງຜູ້ນີ້ຫາທາງຍົກເອົາຄວາມລັບວ່າກຳລັງຂອງທ້າວແຊມສັນໄດ້ມາແນວເລີ. ທ້າວແຊມສັນກໍເຈີອ່ອນ ຍ້ອນວ່ານາງມາສະແມະ ຈົນໄດ້ຍອມບອກຄວາມຈິງໃຫ້ຟັງເສ ວ່າໂຕເອງໄດ້ຮັບກຳລັງມາຈາກພະເຈົ້າ. ຄັນໂກນຫົວມື້ເລີ ກຳລັງກໍໝົດມື້ນັ້ນ. ຄືນໜຶ່ງ ເນີຕອນທີ່ທ້າວແຊມສັນຖົມກຳລັງລະຫຼັບ, ນາງເດລີລາໄດ້ໄປຮ້ອງເອົາທະຫານຂອງໄທຟີລິສເຕເຮົາມາໂກນຫົວຂອງເພິ່ນ, ແລ້ວເຮັດໃຫ້ກຳລັງຂອງທ້າວແຊມສັນໝົດໄປ. ໄທຟີລິສເຕໄດ້ເອົາໂສ້ມາລ່າມທ້າວແຊມສັນໄວ້ແລ້ວ ໄດ້ຈົກເອົາໜ່ວຍຕາຂອງເພິ່ນອອກໄປທັງສອງເບື້ອງ. ພວກເຂົາກໍຂັງທ້າວແຊມສັນໄວ້ໃນຄຸກ. ຕໍ່ມາເທື່ອຫຼັງ ຜົມຂອງທ້າວແຊມສັນກໍຄ່ອຍໆຍາວຂຶ້ນມາອີກເທື່ອໜຶ່ງ. ຮູບທີ 20 ທ້າວແຊມສັນໄດ້ໄປຫາໄທຟີລິສເຕ. ເນີຜູ້ວິນິດໄສ ບົດທີ 16 ຂໍ້ທີ 23 ຮອດຂໍ້ທີ 31. ພວກເຈົ້ານາຍຂອງໄທຟີລິສເຕມາປັດຊຸມກັນ ເພື່ອຖວາຍເຄື່ອງບູຊາໃຫ້ພະຂອງພວກເຂົາ. ພວກເຂົາໄດ້ເອົາທ້າວແຊມສັນທີ່ຕາບອດອອກມາຈາກຄຸກ ໃຫ້ມາຢືນຢູ່ກາງວິຫານໃຫຍ່ ເພື່ອທີ່ລະເອົາມາ ຫຼໍເປັນໂຕຕະຫຼົກໃຫ້ພວກເຂົາເບິ່ງ. ທ້າວແຊມສັນຕັ້ງຈິດອະທິຖານນຳພະເຈົ້າວ່າ, ຂໍໃຫ້ຄຶດຮອດຜູ້ຂ້າອີກຈັກເທື່ອ. ແລ້ວທ້າວແຊມສັນກໍງົມຖ່າງໄປໝ່ອງເສົາເອກຂອງພະວິຫານ, ໃຊ້ມືທັງສອງເບື້ອງ ຍູ້ເສົາພະວິຫານສຸດແຮງ. ວິຫານໃຫຍ່ກໍພັງທັບຄົນຕາຍຫຼົງຫຼາຍ, ໂຮມທັງທ້າວແຊມສັນກັບພວກເຈົ້ານາຍໄທຟີລິດເຕ ຕາຍໄປນຳກັນໃນພະວິຫານນັ້ນ. ພະເຈົ້າໄດ້ຊ່ອຍທ້າວແຊມສັນໃຫ້ໄດ້ໄຊຊະນະໄທຟີລິດເຕ, ແຕ່ເຂົາກໍມິຍອມເຊື່ອຟັງພະເຈົ້າຈັກເທື່ອ, ກໍເລີຍມິໄດ້ໂອກາດສະຫຼອງໄຊຊະນະເທື່ອນີ້ເລີຍ. ອ້າຍນ້ອງເອີຍ, ຄັນເຮົາໄດ້ຖວາຍຊີວິດໃຫ້ພະເຈົ້າແລ້ວ, ພະເຈົ້າລະໃຫ້ແຮງເຮົາເອົາຊະນະຕໍ່ພະຍາມານ ແລະກະແຜນການຊົ່ວຮ້າຍແກ່ນໝົດ. ແຕ່ວ່າເຮົາຕ້ອງໃຊ້ກຳລັງນັ້ນເພື່ອຮັບໃຊ້ພະເຈົ້າ, ມິແມ່ນເອົາໄປໃຊ້ເພື່ອໂຕເອງ. ຮູບທີ 21 ພະເຢຊູຂັບໄລ່ວິນຍານຊົ່ວຮ້າຍ. ໃນລູກາບົດທີ 8 ຂໍ້ທີ 26 ຮອດຂໍ້ທີ 39. ພະເຢຊູມາເກີດຫຼັງສະໄໝຂອງທ້າວກິເດໂອນ ແລະ ທ້າວແຊມສັນ 1,000 ປີມາແລ້ວ. ມື້ໜຶ່ງ ພະເຢຊູໄດ້ມາພໍ້ຜູ້ຊາຍຄົນໜຶ່ງຖືກຜີເຫົ່າສິງ. ຜູ້ຊາຍຄົນນັ້ນໄດ້ມາກົ້ມກາບພະເຢຊູ ແລະ ກໍເວົ້ານຳເພິ່ນວ່າ, ພະເຢຊູ ລູກພະເຈົ້າສູງສຸດ ລະມາຢູ່ກັບເຮົາເຮັດເພື່ອ? ວິນຍານຊົ່ວກໍຮູ້ຈັກດີວ່າ ພະເຢຊູເປັນລູກຂອງພະເຈົ້າ, ແລ້ວພະເຢຊູກໍໄດ້ສັ່ງໃຫ້ວິນຍານຊົ່ວອອກໄປຈາກຊາຍຜູ້ນັ້ນ. ແລ້ວວິນຍານຊົ່ວໄດ້ໄປເຫົ່າສິງໝູ່ໝູຢູ່ເຄີໆແຖວນັ້ນ. ພວກມັນໄດ້ກະໂດດລົງຈາກໜ້າຜາສູງຈົນຕົກລົງໄປໃນທະເລ ຕາຍແກ່ນໝົດ. ໝູ່ຄົນຫຼົງຫຼາຍຈັ່ງໄດ້ຮູ້ຈັກວ່າ ພະເຈົ້າໄດ້ມີອຳນາດບັງຄັບພະຍາມານໄດ້. ແມ້ແຕ່ວິນຍານກໍພາກັນຢ້ານ ແລະ ກໍເຊື່ອຟັງຄຳສັ່ງຂອງພະເຈົ້າ. ຮູບທີ 22 ພະເຢຊູຂັບໄລ່ຄົນຊົ່ວ. ໃນລູກາບົດທີ 19 ຂໍ້ທີ 45 ເຖິງ 48, ຍອນບົດທີ 2 ຂໍ້ທີ 13 ຮອດຂໍ້ທີ 21. ມື້ໜຶ່ງ ພະເຢຊູໄດ້ເຂົ້າໄປໃນພະວິຫານຂອງພະເຈົ້າໃນກຸງເຢຣູຊາເລັມ. ຢູ່ໃນນັ້ນໄດ້ພວກນາຍຮ້ອຍມາຂາຍສິງສາລາສັດ ເພື່ອລະເອົາໄປເປັນເຄື່ອງແຕ່ງແກ້. ພວກເຂົາມາຂີ້ຕົວະຂີ້ຕົ້ມຜູ້ອື່ນ ຊອກຫາຕັ້ງຕໍ່ກຳໄລ. ພະເຢຊູກໍເລີຍຮ້າຍແຮງເວົ້າວ່າ, ວິຫານຂອງເຮົາໃຫ້ໃຊ້ເປັນໝ່ອງອະທິຖານ, ແຕ່ພວກເຈົ້າຫຼົງຫຼາຍເອົາມາເຮັດເປັນຊ່ອງສຸມໂຈນແນວນີ້ບໍ? ພະເຈົ້າໄດ້ໄລ່ພວກນາຍຮ້ອຍຊົ່ວຮ້າຍ ແລະ ກໍສິງສາລາສັດອອກໄປທາງນອກພະວິຫານເສ. ພະເຢຊູເປັນລູກພະເຈົ້າ, ມີອຳນາດທີ່ລະໄລ່ພວກຄົນຊົ່ວໃຫ້ໄປຈາກພະວິຫານອັນບໍລິສຸດຂອງພະເຈົ້າຜູ້ເປັນພໍ່. ແຕ່ກໍໄດ້ເກີດຂໍ້ຂັດແຍ່ງກັບພວກຢິວຫຼາຍຄົນທີ່ເຍາະເຍີ້ຍຮ້າຍ ແລະ ກໍໄດ້ມາເວົ້າກັບພະເຢຊູວ່າ, ເຈົ້າໄດ້ອຳນາດເຜີທີ່ລະມາເຮັດແນວນີ້? ພະເຢຊູໄດ້ຕອບເຂົາໄປວ່າ, ກະໂຕຂອງເຮົາລະຖືກມ້າງທຳລາຍ, ພາຍໃນສາມມື້ເຮົາລະເປັນຮືນມາຈາກຄວາມຕາຍ. ຮູບທີ 23 ພະເຢຊູຕາຍແລ້ວ ຄືນຮືນມາໃໝ່. ໃນມັດທິວ ບົດທີ 27 ຂໍ້ທີ 33 ຮອດບົດທີ 28 ຂໍ້ທີ 1 ຈົນຮອດຂໍ້ທີ 20. ພ ພວກຢິວໄດ້ຫາພະເຢຊູ ເອົາໄປຕອກຂຶງເນີໄມ້ກາງເຂນ, ແຕ່ເນີມື້ທີສາມ ພະເຢຊູຄືນຮືນມາຈາກຄວາມຕາຍ. ພະເຈົ້າໄດ້ເຮີອຳນາດແກ່ພະເຢຊູຊະນະຄວາມຕາຍໄດ້, ແລ້ວພະເຢຊູກະມີຕາຍອີເລີຍ. ກະເລີຍເຮັດເຮີຄົນຫຼວງຫຼາຍໄດ້ເຫັນວ່າພະເຢຊູລຸພະເຈົ້າແທ້. ພະເຢຊູໄດ້ບອກກັບລູກສິດວ່າ ລິດອຳນາດແກ່ນເໝິດເນີໂລກນີ້ ກະລະເນີສະຫວັນໄດ້ເຮີໄວ້ກັບເຮົາແລ້ວນັ້ນ, ເຮີຊຸມເຈົ້າພາກັນອອກໄປບອກສອນຄົນຄູ່ຊາດມາຕິດຕາມເຮົາ, ສອນເຂົາເຮີເຊີຟັງຄູ່ສິ່ງຄູ່ຢ່າງທີ່ໄດ້ບອກສອນພວກເຈົ້າໄວ້. ແລ້ວເຮົາກະຢູ່ນຳພວກເຈົ້າຕະຫຼອດໄປ. ພະເຢຊູມີອຳນາດບັງຄັບພະຍາມານ, ຄວາມບາບ, ຄວາມຕາຍ. ພະເຈົ້າໄດ້ເຮີຊີວິດຝ່າຍວິນຍານແກ່ພວກເຮົາຄູ່ຄົນທີ່ໄດ້ເຊີເນີພະເຢຊູ, ແລ້ວພະເຈົ້າກະເຍີະເຮີເຮົາບອກຄວາມດີກັບຄູ່ຄົນ. ຮູບທີ 24 ທະຫານຂອງພະເຈົ້າ. ເນີເອເຟຊັດ ບົດທີ 6 ຂໍ້ທີ 10 ຮອດຂໍ້ທີ 18. ພະເຢຊູໄດ້ຊະນະພະຍາມານ, ແລ້ວພະເຈົ້າໄດ້ເຮີອຳນາດກັບເຮົາບັງຄັບພະຍາມານໄດ້. ເຮົາຕ້ອງຕຽມໂຕໄວ້ຄືກັນກັບທະຫານທີ່ພ້ອມອອກເສິກ. ເຮົາຕ້ອງເຊີຊຸດທະຫານເຕັມຍົດແກ່ນໝົດ. ຊຸດນັ້ນມີຜະເລີແດ່? ເຮົາຕ້ອງເວົ້າເລື່ອງຈິງຕະຫຼອດ. ປຽບຄືສະແອວຂັດແອວ. ເຮົາຕ້ອງຮັກແພງຜູ້ອື່ນ, ກະລະເຮັດເນີສິ່ງທີ່ຖືກທີ່ຄວນ. ປຽບຄືການເອົາຄວາມດີເປັນເສື້ອເກາະປ້ອງກັນພວກພະຍາມານ. ເອົາການປະກາດເລື່ອງພະເຈົ້າແຫ່ງສັນຕິສຸກ ປຽບຄືການເຊີເກີບປ້ອງກັນເຮົາມີເຮີຍ່າງພາດໄປເນີທາງພະຍາມານ. ເຮົາຕ້ອງວາງເຈີເນີການຄຸ້ມຄອງຂອງພະເຈົ້າ. ປຽບຄືໂລ່ທີ່ໃຊ້ຄຸ້ມກັນການບັງເບດຂອງພະຍາມານໄດ້. ພະເຢຊູໄດ້ຊ່ອຍເຮີເຮົາລອດພົ້ນຈາກກຳ, ປຽບຄືໝວກເຫຼັກຄຸ້ມກັນຈິດວິນຍານຂອງເຮົາຈາກຄວາມຕາຍ, ຕົກມໍລະດົກ. ຄຳເວົ້າຂອງພະເຈົ້າເນີພະຄຳພີນັ້ນ ປຽບຄືງ່າວທີ່ເອົາມາໃຊ້ມ້າງທຳລາຍຄຳຂີ້ໂຕະຂອງພະຍາມານ. ເຮົາຕ້ອງພາກັນອະທິຖານຕໍ່ພະເຈົ້າ ແລະກະເຊີຟັງຄຳສັ່ງຂອງພະເຈົ້າ. ທີ່ສຸດແລ້ວ ພວກເຮົາລະໄດ້ເປັນຜູ້ຊະນະພະຍາມານ, ວິດພ້ອຍຈາກບາບຈາກກຳ, ຈາກການຕົກມໍລະດົກ.